ບໍ່ແນ່ ແບບວ່າມີອີ່ຫຍັງ ສະມາຊິກສະພາແຫ່ງຊາດປະກາດຕັ້ງແຕ່ 6 ປີທີ່ແລ້ວວ່າປະເທດລາວມີ 5G ແລ້ວ ແຕ່ດົນແລ້ວ ບໍ່ແມ່ນນະ. ຈັ່ງວ່າເດີ 5G ນີ້ ແຕ່ວ່າ 5G ຕົວເລກໄປສຳຜັດອີ່ຫຼີນີ້ ມັນຫຼາຍຄົນກໍບໍ່ແມ່ນ 5G ນະແມ່ນຄວາມເພິ່ນແຫຼະ ບໍ່ແມ່ນ 5G ຄືປະເທດໄທ. ປະເທດໄທຄື 5G 5G ອິນເຕີເນັດ ເຂົ້າໃຈຍັງ? ບ້ານເຮົານະ 5G ຈີນູນ ຈີຫຼໍ່ ຈີໂປມ ຈີນາຍ 5G ນະ ຟັງຄັກໆໃດ G ຄືກັນ. ວ່າຊັ້ນບໍ່? ເອີ. ໂອ້ ຈັ່ງຊີ້ເນາະ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວໝົດສູ່ຜູ້ສູ່ຄົນ. ມື້ນີ້ກໍເປັນວັນທີເທົ່າໃດມື້ນີ້ນະ? 20 ວັນທີ 20 ເມສາຍົນ ປີ ພ.ສ. 2568. ມື້ນີ້ກໍມາພົບມາພໍ້ກັບບ່າວຕົ້ນທຸກຄົນ. ຕອນນີ້ກໍບ່າວຕົ້ນຢູ່ໃນທີ່ສວນສາທາລະນະ ຫຼືວ່າສວນຈະຕຸຈັກ ໃຈກາງກຸງເທບມະຫານະຄອນນັ້ນເອງທຸກຄົນເນາະ. ເພາະວ່າມື້ນີ້ເປັນວັນອາທິດ ຢູ່ບັນຍາກາດຢູ່ໃນສວນກໍແບບວ່າອາກາດເຢັນທຸກຄົນ ອາກາດເຢັນລຸ່ມລື່ນ ຕົ້ນໄມ້ຂຽວ ບັນຍາກາດດີ ລົມພັດທຸກຄົນເນາະ. ຝັ່ງນັ້ນກໍເປັນຖະໜົນເນາະ ຖະໜົນພະຫົນໂຍທິນເນາະ ຝັ່ງນັ້ນເປັນຖະໜົນພະຫົນໂຍທິນທຸກຄົນເນາະ. ມື້ນີ້ບ່າວຕົ້ນມີນັດກັບບ່າວແຈັບ ບ່າວໂບ້ ໂຊລາ ສຽງແຄນລາວເນາະທຸກຄົນ. ເພິ່ນຖ້າຢູ່ທີ່ສວນ ໃຈກາງສວນເນາະ. ມື້ນີ້ເຮົາຊິໄປຖາມເພິ່ນວ່າ ເຮົາມີຄຳຖາມຢູ່ໃນໃຈ ບ່າວຕົ້ນມີຄຳຖາມຢູ່ໃນໃຈວ່າ ປະເທດໄທເປັນຫຍັງເພິ່ນຈຶ່ງຈະເລີນ ເພິ່ນມີອີ່ຫຍັງແດ່ເນາະທຸກຄົນ. ຄວາມຄິດຂອງແຕ່ລະຄົນກະຊິຕອບອອກມາວ່າຈັ່ງໃດເນາະ ແຕ່ບ່າວຕົ້ນມີຄວາມຄິດຢູ່ໃນໃຈແລ້ວວ່າເປັນຫຍັງປະເທດໄທຈຶ່ງຈະເລີນເນາະ. ໄປ ເຮົາຊິເດີນທາງໄປຫາບ່າວໂບ້ ແລ້ວກະບ່າວແຈັບ ເຮົາຊິໄປຖາມແບບວ່າ ເປັນຫຍັງປະເທດໄທເຖິງຈະເລີນ ເປັນຫຍັງປະເທດໄທເຖິງເສດຖະກິດດີ ເປັນຫຍັງປະເທດໄທເພິ່ນຈຶ່ງແບບວ່າຈະເລີນຫຼາຍໆດ້ານຢູ່ໃນພູມິພາກອາຊຽນຂອງພວກເຮົາເນາະທຸກຄົນ. ໄປຖາມບ່າວໂບ້ກັບບ່າວແຈັບນຳກັນທຸກຄົນ. ນີ້ທຸກຄົນ ເຮົາກໍຊິຍ່າງໄປຫາບ່າວໂບ້ກັບບ່າວແຈັບທາງພຸ້ນພີ່ນ້ອງ ພຸ້ນເນາະ. ເຮົາກໍນັດກັບເພິ່ນມື້ນີ້ເປັນວັນອາທິດ ບ່າວໂບ້ບ່າວແຈັບເພິ່ນກໍຢຸດງານນະ ແຕ່ບ່າວຕົ້ນກໍບໍ່ໄດ້ຢຸດ. ບ່າວຕົ້ນນີ້ຄືວ່າເລີກງານທ່ຽງພີ່ນ້ອງ ເລີກງານທ່ຽງ ກໍຊິໄປຖາມຄວາມຮູ້ສຶກຂອງເພິ່ນເນາະ. ຫຼາຍໆຄົນກໍຊິມີຄວາມເຫັນແຕກຕ່າງກັນເນາະ ວ່າເປັນຫຍັງປະເທດໄທເຖິງຈະເລີນ ເປັນຫຍັງປະເທດໄທເຖິງລ່ຳລວຍແບບນີ້ເນາະ. ເຮົາໄປຟັງຄຳຕອບຂອງແຕ່ລະຄົນວ່າ ທຸກຄົນມີມຸມມອງ ມີຄວາມຄິດຈັ່ງໃດເນາະ. ແຕ່ລະຄົນກະຄວາມຄິດກະບໍ່ຄືກັນຢູ່ແລ້ວທຸກຄົນເນາະ. ບ່າວຕົ້ນກະຊິໄປພິສູດຄວາມຄິດຂອງບ່າວໂບ້ ບ່າວແຈັບມື້ນີ້ວ່າທຸກຄົນມີຄວາມຄິດຈັ່ງໃດ ມີຄວາມຄິດຄວາມເຫັນຈັ່ງໃດ. ນີ້ທຸກຄົນ ໂອ້ໂຫ ບັນຍາກາດເນາະ ບັນຍາກາດເຢັນໆ ທຸກຄົນ ໜ້ານອນ ໜ້ານອນມາກ. ຄືວ່າບ່າວຕົ້ນກໍບໍ່ໄດ້ເຫັນໜ້າບ່າວໂບ້ນີ້ກໍຫຼາຍວັນແລ້ວທຸກຄົນເນາະ ເປັນເວລາຫຼາຍວັນເຕີບແລ້ວ. ມື້ນີ້ກໍເປັນນິມິດໝາຍອັນດີທີ່ເຮົານັດເຈີກັນເນາະ. ອັນນີ້ຄືສະພານສີຊົມພູທຸກຄົນເນາະ ສະພານສີຊົມພູ ເຊິ່ງເປັນສະພານທີ່ຂ້າມຄອງ ແລ້ວກໍເປັນສະພານທີ່ໃຫ້ນັກທ່ອງທ່ຽວມາຖ່າຍຮູບເຊັກອິນເນາະ ເກັບພາບເປັນທີ່ລະລຶກເນາະ. ຝັ່ງນັ້ນກໍເໝືອນກັນທຸກຄົນ ສະພານສີຊົມພູ ສະພານສີຊົມພູເນາະ. ອັນນີ້ເປັນ ລປພ ເດີທຸກຄົນ ບໍ່ແມ່ນຕຳຫຼວດເດີ ລປພ ເນາະ ລປພ ເພິ່ນ ລປພ ທະຫານເດ້. ລປພ ເພິ່ນ ທະຫານເດ້ ປະຕິບັດໜ້າທີ່ຢູ່ໃນສວນເນາະທຸກຄົນ. ແຕ່ວ່າຊຸດ ລປພ ຢູ່ໃນສວນນີ້ເປັນລະບຽບທຸກຄົນເນາະ ໃສ່ເສື້ອຜ້ານີ້ນຽບເນາະ ນຽບກວ່າຕຳຫຼວດບາງປະເທດອີກນະ ຊຸດ ລປພ ນີ້ນະທຸກຄົນ. ອັນນີ້ກໍຊິເປັນຫ້ອງນ້ຳຄັບທຸກຄົນເນາະ ຊິເປັນຫ້ອງນ້ຳເດີ. ຫ້ອງນ້ຳກໍຫຼາຍທຸກຄົນ ມີຫ້ອງນ້ຳຍິງ ຫ້ອງນ້ຳຊາຍ ແລ້ວກໍຫ້ອງນ້ຳຄົນພິການດ້ວຍຄັບທຸກຄົນນະ. ຫ້ອງນ້ຳເປັນຜູ້ຍິງຈະເປັນສີຊົມພູພີ່ນ້ອງ ຈະເປັນສີຊົມພູ ຫ້ອງນ້ຳຍິງຄັບເນາະ. ຄືວ່າຢູ່ໃນສວນນີ້ ຫ້ອງນ້ຳນີ້ບໍ່ແມ່ນຊິມີອັນດຽວເດ້ທຸກຄົນ ບໍ່ໄດ້ເສຍເງິນອີກ ໄມ່ໄດ້ເສຍຕັງນະຄັບທຸກຄົນ ເຂົ້າຟຣີເນາະ ເຂົ້າຟຣີ. ນີ້ທຸກຄົນ ຈັດສວນແບບນີ້ກໍຖືວ່າ ສຸດຍອດເລີຍນີ້ເນາະທຸກຄົນເນາະ ຈັດສວນແບບນີ້ເນາະ. ຄັນຜູ້ໃດແບບມີໜ້າບ້ານຕ້ອງຈັດແບບນີ້ເລີຍທຸກຄົນ ຈັດສວນໄດ້ດີສຸດໆເລີຍ ນີ້ ໄດ້ດີສຸດຍອດເລີຍນີ້ທຸກຄົນ. ບ່າວຕົ້ນເຫັນແລ້ວກໍບ່າວຕົ້ນຢາກເອົາໄປຈັດໜ້າບ້ານບ່າວຕົ້ນເນາະທຸກຄົນ. ເວລາບ່າວຕົ້ນກັບໄປຢູ່ບ້ານເນາະ ບ່າວຕົ້ນກໍຊິຈັດແບບນີ້ລະ. ນີ້ ການອອກແບບ ໄອເດຍອອກແບບທຸກຄົນ. ນີ້ ໂອ້ ສວຍງາມເນາະ ຝັ່ງໂນ້ນຄັບທຸກຄົນ ນັ້ນ. ໂອ້ໂຫ ສຸດຍອດ ບັນຍາກາດນີ້ສຸດຍອດມາກໆ. ຕອນນີ້ກໍມາເຫັນບ່າວໂບ້ແລ້ວຄັບທຸກຄົນ ມາເຫັນບ່າວໂບ້ໂຊລ່າສຽງແຄນລາວແລ້ວຄັບ. ໂອ້ ໃຄອະ ເໝືອນໜ້າຄຸ້ນໆ ເໝືອນໜ້າຄຸ້ນໆ ໃຄອະ ຄູອອນລະດາ. ໂອ້ ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ຄູອອນລະດາ ສະຫວັດດີຄັບ. ອັນນີ້ໃຄອະ? ສະຫວັດດີຄັບ ບ່າວໂບ້ໂຊລ່າສຽງແຄນລາວ. ແຟນຄູອ ອ. ອັນນີ້ແຟນຄູອ. FC FC. ມາຈາກໄຫນ? ມາຈາກແຂວງອະໄລນະ? ປາກເຊ. ອັນນີ້ປາກເຊ. ຄູອອມາຈາກແຂວງອະໄລອະ? ບໍ່ແກ້ວ. ບໍ່ແກ້ວ. ດຽວມີເລື່ອງເລົ່າສູ່ຟັງ ໄປບ້ານມື້ດຽວຢູ່ບໍ່ໄດ້ ກັບມາ. ເປັນຫຍັງ ເປັນຫຍັງ? ເອົາ ອັດຄລິບຢູ່ນີ້. ເລົ່າ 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 ເປັນຫຍັງ? ແລກໆເລີຍຄືເຮົາເຄີຍໃຊ້ຊີວິດຢູ່ເນາະ ເວລາຈະໄປໃສມາໃສກໍແລ້ວແຕ່ ເຮົາຈະອັດຄລິບ. ເນັດສຳຄັນທີ່ສຸດເລີຍ. ເນັດ ອິນເຕີເນັດ. ແມ່ນ. ໂອ້ ໜີກັບບ້ານມາ ຢູ່ບໍ່ໄດ້. ໂອ້ຍ ອິນເຕີເນັດສຳຄັນທີ່ສຸດ. ສຳຄັນທີ່ສຸດເລີຍ. ເອົ້າ ແສດງວ່າປາກເຊຈະເລີນນະ ແສດງວ່າ ປາກເຊຈະເລີນ ແຕ່ວ່າເຄືອຂ່າຍມັນທົ່ວປະເທດເດ້. ບໍ່ແນ່ ແບບວ່າມີອີ່ຫຍັງອະ ສະມາຊິກສະພາແຫ່ງຊາດປະກາດຕັ້ງແຕ່ 6 ປີທີ່ແລ້ວວ່າປະເທດລາວມີ 5G ແລ້ວ ແຕ່ດົນແລ້ວ ບໍ່ແມ່ນນະ? ຈັ່ງວ່າເດີ 5G ນີ້ ແຕ່ວ່າ 5G ຕົວເລກການໄປສຳຜັດອີ່ຫຼີນີ້ ມັນຫຼາຍຄົນກໍບໍ່ແມ່ນ 5G ນະແມ່ນຄວາມເພິ່ນແຫຼະ ບໍ່ແມ່ນ 5G ຄືປະເທດໄທ. ປະເທດໄທຄື 5G 5G ອິນເຕີເນັດ ເຂົ້າໃຈຍັງ? ບ້ານເຮົານະ 5G ຈີນູນ ຈີຫຼໍ່ ຈີໂປ່ມ ຈີນາຍ 5G ນະ ຟັງຄັກໆໃດ G ຄືກັນ. ວ່າຊັ້ນບໍ່? ເອີ. ໂອ້ ຈັ່ງຊີ້ນີ້ເນາະ. ເອີ ຮະ? ເວົ້າບໍ່ດີ ເຂົາຊິວ່າຕົວບູລີບ້ານເດ້. ບໍ່ແມ່ນບູລີ ກໍມັນເປັນແບບນັ້ນອີ່ຫຼີ ກໍເພິ່ນປະກາດວ່າ 5G ແຕ່ດົນແລ້ວ. ເຮົາເຄີຍຈຳໄດ້ເດ້ ແບບວ່າ ເພິ່ນປະຊຸມສະພາຢູ່ໃນໄທນີ້ເນາະ ເພິ່ນເວົ້າເຖິງວ່າລາວບ້ານເຮົານີ້ມີ 5G 5G ກ່ອນໄທ. ເວລາຊິຂາຍໝາກມ່ວງເນາະ ຢູ່ຊຽງໃໝ່ກໍນີ້ ຄືໝາກມ່ວງຂ້ອຍນີ້ຢູ່ຊຽງໃໝ່ນີ້ ສົ່ງຮູບມາໃຫ້ກັນເບິ່ງ. ເພິ່ນປະຊຸມສະພາໃດ ປະຊຸມສະພາຢູ່ໄທນີ້. ໂອ້ ແຕ່ສຸດທ້າຍແລ້ວຄືວ່າເນັດໄທນີ້ມັນໄປກວ່າບ້ານເຮົາ. ເພິ່ນຍົກຕົວຢ່າງວ່າປະເທດລາວເຂົາໄປໄກແລ້ວ ມັນມີຫຼາຍ G ແລ້ວ ເວລາຊິຂາຍໝາກມ່ວງ ຊິຂາຍງົວຂາຍຫຍັງກໍຄືວ່າສົ່ງຮູບໃຫ້ກັນເບິ່ງເລີຍ. ໂອ້. ເອີ ຂ້ອຍອັດຄລິບມາແຕ່ພຸ້ນ ບໍ່ໂບ້ ຂ້ອຍມີແນວຊິຖາມເຈົ້າ. ໂອ້ ເອົາ ຂ້ອຍຊິຖາມວ່າເປັນຫຍັງປະເທດໄທຈຶ່ງຈະເລີນ? ໂອ້ ຄຳຖາມນີ້ກໍຊິຖາມຄູອອອີກ ວ່າຄວາມຄິດຂອງແຕ່ລະຄົນຊິຄືກັນບໍ່ຫັ້ນນະ. ເອົ້າ ຢ່າງວ່າໂອ້ນີ້ມີຄວາມຄິດຢູ່ໃນໃຈຢູ່ແລ້ວ ເພາະວ່າໄດ້ເຫັນແລ້ວກໍໄດ້ຊຶມຊັບເນາະ. ໃຫ້ຄູອອຕອບກ່ອນດີກວ່າ. ເອົາ ມານີ້ໃຫ້ຄູອອເນາະ. ຄູອອເພິ່ນມາຈາກແຂວງບໍ່ແກ້ວ ພີ່ນ້ອງ ພາກເໜືອຂອງ ສປປ ລາວ ເລີຍນີ້. ຂະໜົມກ່ອນ ຂະໜົມກ່ອນ. ສະບາຍດີ ສະບາຍດີ ສະບາຍດີ. ຄູອອກໍບໍ່ໄດ້ເຫັນໜ້າເຫັນຕາກັນ ເຮົາເກືອບປີບໍ່ນີ້? ແລ້ວ ເກືອບປີບໍ່? ຊ່ວງໃດເພິ່ນ ຊ່ວງນ້ຳຖ້ວມ ຊ່ວງ ນ້ຳຖ້ວມຊຽງລາຍ ກ່ອນນ້ຳຖ້ວມນີ້ ກ່ອນນ້ຳຖ້ວມ ກ່ອນນ້ຳຖ້ວມ ກ່ອນນ້ຳຖ້ວມ. ປິດເທີມພາກສອງ. ອັນນີ້ປິດ ຍັງບໍ່ຮອດປີເທື່ອ. ໃກ້ໆຊິຮອດປີແລ້ວ. ແມ່ນ ໃກ້ໆຊິຮອດປີແລ້ວ. ແລະມື້ນີ້ຫັ້ນ ອ້າຍມີຄຳຖາມວ່າ ຄຳຖາມຢາກມາຖາມທຸກຄົນນະ ທີ່ເຫັນຢູ່ໃນສວນນີ້ ວ່າງ່າຍຊະ ເປັນຫຍັງປະເທດໄທຈຶ່ງຈະເລີນ? ເອົາ ເຮັດແນວໃດປະເທດໄທຈຶ່ງຈະເລີນ? ເອົາ ເປັນຫຍັງໃນຄວາມຄິດຂອງເຈົ້າ ເຈົ້າຕ້ອງມີຄວາມຄິດເປັນຂອງຕົວເອງ. ເອົາ ເປັນແນວໃດ? ເປັນຫຍັງຈຶ່ງຈະເລີນ? ເອົາ ຕ້ອງມີແນວຄິດເດ້ ເຮົາຕ້ອງຄິດວ່າ ເປັນຫຍັງປະເທດໄທຈຶ່ງຈະເລີນ? ຄືເຮົາຄິດວ່າເປັນຫຍັງຄົນຢູ່ໃນໝູ່ບ້ານ ພໍ່ໃຫຍ່ເປັນຫຍັງລາວເຮັດເຂົ້າເຮັດນາຄືໄດ້ເຂົ້າຫຼາຍແທ້? ມັນຕ້ອງມີຄວາມຄິດເປັນຂອງຕົວເອງໄດ໋. ກໍມີຢູ່ ແຕ່ວ່າ ເອົາ ເພິ່ນມີການສ້າງ. ເວົ້າໄດ້ບໍ່? ໄດ້ ເປັນຫຍັງ? ກໍໄດ້ ຕາມຄວາມຄິດແລ້ວ. ຕາມຄວາມຄິດເຈົ້າຂອງຫັ້ນແຫຼະ. ໃຫ້ພີ່ໂບເວົ້າກ່ອນ. ໃຫ້ພີ່ໂບເວົ້າກ່ອນນີ້ແຫຼະ. ແມ່ນ. ເອົາ ເອົາ ພີ່ໂບເວົ້າກ່ອນເນາະ. ກໍຖືວ່າຈະເລີນນີ້ກໍຕ້ອງມາຈາກຄຳວ່າຍັງບໍ່ທັນພັດທະນາກ່ອນເນາະ. ຍັງບໍ່ທັນພັດທະນາກ່ອນ ເຮົາເຫັນປະເທດໄທເພິ່ນຍັງບໍ່ທັນມີລົດໄຟຟ້າ ເພິ່ນຍັງບໍ່ທັນມີຕຶກນະ. ອັນນີ້ເພິ່ນເອີ້ນວ່າຈະເລີນບໍ່ກັນເນາະ ເພາະວ່າຈະເລີນມັນກໍມີຫຼາຍໆຢ່າງ. ເປັນຫຍັງປະເທດໄທເພິ່ນຈຶ່ງຈະເລີນ? ກໍຍ້ອນວ່າປະເທດໄທເພິ່ນມີຄວາມສາມັກຄີກ່ອນກໍແລ້ວກັນ. ມີຄວາມສາມັກຄີກ່ອນ. ຄວາມສາມັກຄີຂອງຄົນພາຍໃນປະເທດເພິ່ນນະ. ເພິ່ນສາມັກຄີກັນ. ເຖິງເພິ່ນຈະມີແນວຄິດທີ່ເພິ່ນແຕກຕ່າງ ແຕ່ເພິ່ນກໍຈະເອົາແນວຄິດສ່ວນຫຼາຍເປັນທີ່ຕັ້ງນະ ແລະກໍຍ້ອນເພິ່ນມີຜູ້ນຳທີ່ດີ. ຜູ້ນຳທີ່ເພິ່ນເລັງເຫັນເຖິງປະຊາຊົນນະຄັບ ເປັນຫຼັກນະ ຜູ້ນຳທີ່ເປັນຜູ້ບໍລິຫານທີ່ດີ. ແລະກະສິ່ງໜຶ່ງທີ່ຄິດເລີຍກໍຄືເພິ່ນມີປະຊາທິປະໄຕ. ປະຊາທິປະໄຕທີ່ແທ້ຈິງນະ ປະຊາທິປະໄຕຄືຫຍັງ? ຄືຄຳວ່າປະຊາທິປະໄຕກໍຕ້ອງທຸກຄົນມີສິດປາກເວົ້າໄດ້ ວິຈານໄດ້ນະຄັບ. ກະການວິຈານກະເຮັດໃຫ້ສິ່ງນັ້ນປ່ຽນແປງໄປຈາກສິ່ງບໍ່ດີເປັນແນວສິ່ງດີ. ກະຄືຫຼັກໆເລີຍກະເກີດຈາກຄົນກັນແລ້ວກັນ. ເກີດຈາກຄົນນະຮະ ທີ່ມີການແນວຄິດທີ່ເປັນໜຶ່ງດຽວກັນ ບໍ່ແຕກແຍກກັນນະ. ອັນນີ້ຍ້ອນແນວນີ້ ເອົາ ໂອເຄ ຈັ່ງຊີ້ເດ້. ຄູເອົາບາດນີ້ ສັ້ນໆກໍໄດ້ ສັ້ນໆກໍໄດ້. ຈົບ. ຕັດ ຄັດ ອັນນີ້ບໍ່ຕ້ອງໃຫ້ຂ້ອຍເວົ້າ ບໍ່ຕ້ອງຖາມຂ້ອຍ. ເປັນຫຍັງ? ເອົາ ເຈົ້າຕ້ອງມີຄວາມຄິດເປັນຂອງຕົວເອງຕິ. ມີຄວາມຄິດເປັນຂອງຕົວເອງ. ແຕ່ວ່າເປັນຫຍັງ ແບບວ່າຫຼັກໆ ເອົາຢ່າງດຽວກໍໄດ້ ເອົາຢ່າງດຽວກໍໄດ້ ຢ່າງດຽວຫັ້ນນະ ຢ່າງດຽວ. ວ່າເປັນຫຍັງຄືເພິ່ນຄືຈະເລີນຫັ້ນນະ? ມີເງິນບໍ່? ເປັນຫຍັງນະ? ຢ່າງດຽວ ຢ່າງດຽວ. ໂອເຄ ຢ່າງດຽວ. ຍ້ອນຄົນໄທມີ ຊິເວົ້າແລ້ວ ເອົາ ຊິເປັນຫຍັງ? ເວົ້າກໍເປັນຫຍັງ? ແບບວ່າເພິ່ນເປັນຫຍັງເພິ່ນຈຶ່ງແບບວ່າຈະເລີນ ແບບຈະເລີນແບບໃນຂົງເຂດນີ້ກໍຖືວ່າໄທນີ້ ຄືຄົນໄທນີ້ແຫຼະ ລວມທຸກຄົນແບບມີຄວາມຄິດທີ່ວ່າແຕກຕ່າງ ແຕ່ວ່າເພິ່ນມີຄວາມສາມັກຄີກັນ. ເພິ່ນມີຄວາມສາມັກຄີກັນ. ແມ່ນ ແລ້ວກະຟັງສຽງສ່ວນຫຼາຍຄືພີ່ໂບເວົ້າຫັ້ນແຫຼະ. ມີຄວາມສາມັກຄີ. ໂອເຄ ເພິ່ນວ່າສ່ຳນີ້ເນາະ. ນີ້ຄືຄວາມຄິດຂອງຄູອໍ ເພິ່ນວ່າປະເທດໄທນີ້ ຫຼາຍຢ່າງຢູ່ ແຕ່ວ່າ ອັນນີ້ຄືວ່າເພິ່ນ ຍ້ອນເພິ່ນມີຄວາມສາມັກຄີ ຟັງສຽງສ່ວນຫຼາຍ. ແມ່ນ. ສຳລັບແນວຄິດຂອງບ່າວຕົ້ນ ກໍບ່າວຕົ້ນມີແນວຄິດເປັນຂອງຕົວເອງໄດ໋ເນາະ. ທຸກຄົນກໍລ້ວນແຕ່ມີແນວຄິດເປັນຂອງຕົວເອງ ຄືວ່າບ່າວຕົ້ນນີ້ກໍ ເພາະວ່າປະເທດໄທນີ້ ເຂົາຍອມຮັບຄວາມຈິງ. ຄວາມຄິດຂອງບ່າວຕົ້ນໄດ໋ ຍອມຮັບຄວາມຈິງ ຍອມຮັບການວິພາກວິຈານ ຍອມຮັບແບບວ່າສິ່ງໃດທີ່ດ້ອຍກະໃຫ້ຖ່າຍທອດອອກມາ ສິ່ງໃດດີກະໃຫ້ປັບປຸງໃຫ້ດີຂຶ້ນ. ນີ້ແຫຼະສິ່ງເຮັດໃຫ້ປະເທດໄທຈະເລີນຮຸ່ງເຮືອງ. ເພາະຍອມຮັບຄວາມຈິງ. ບໍ່ແມ່ນວ່າສິ່ງທີ່ໃດບໍ່ດີປົກປິດໄວ້ ບໍ່ແມ່ນເດ້ ເນາະ. ເຮົາເຫັນແບບຫຼາຍໆຊ່ອງ ຊ່ອງຂ່າວທີວີຫຼາຍໆເນາະ ສິ່ງໃດດີກະເອົາອອກມາເວົ້າ ສິ່ງໃດບໍ່ດີກະເອົາອອກມາເວົ້າ. ນີ້ແຫຼະຈຶ່ງເຮັດໃຫ້ປະເທດເພິ່ນພັດທະນາປ່ຽນແປງໄປໃນທາງທີ່ດີ ແມ່ນບໍ່? ສິ່ງໃດທີ່ຈັງຫວັດນັ້ນດີ ຈັງຫວັດນີ້ ຈັງຫວັດນັ້ນດີ ມີບົດຮຽນ ຈັງຫວັດນີ້ກໍໄປຖອດຖອນບົດຮຽນຈາກຈັງຫວັດນັ້ນ. ບໍ່ແມ່ນວ່າ ໂອ້ ຈັງຫວັດນັ້ນດີແຫຼະ ໂອ້ ຈັງຫວັດກູກໍດີຄືກັນແຫຼະ ແຕ່ວ່າໄປບໍ່ທັນໝູ່. ບໍ່ແມ່ນແບບນັ້ນເນາະ. ຄືປະເທດໄທຖອດຖອນບົດຮຽນ ຍອມຮັບສິ່ງທີ່ຕົວເອງດ້ອຍກວ່າ ແລ້ວກໍໄປສຶກສາກັບຄົນທີ່ເກັ່ງກວ່າ. ຄືໄປສຶກສາງານທີ່ຍີ່ປຸ່ນ ໄປສຶກສາງານທີ່ສິງກະໂປ ໄປສຶກສາງານທີ່ຢູໂຣບ. ນີ້ແຫຼະຈຶ່ງເຮັດໃຫ້ປະເທດໄທເພິ່ນພັດທະນາ ເພາະເພິ່ນຍອມຮັບຄວາມຈິງເນາະ. ນີ້ກໍຄືອັນຄວາມຄິດຄວາມເຫັນເນາະທຸກຄົນ ແບບສາມຄົນເຮົາແບບວ່າມີຄວາມຄິດຄວາມເຫັນແບບຄົນລະມຸມມອງເນາະ. ກະເຮົາກະຍອມຮັບໃນແນວຄິດແນວຄວາມຄິດທີ່ສື່ອອກມາເນາະ. ເປັນແບບນັ້ນເນາະ. ແມ່ນ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກະຊິລາໄປແລ້ວເນາະທຸກຄົນ. ກະຊິຄຸຍກັບຄູອໍລະດາຕໍ່ເນາະ ວ່າເພິ່ນໄປບ້ານ ເພິ່ນໃຊ້ຊີວິດຈັ່ງໃດ ມາກຸງເທບຈັກວັນຈັກເດືອນແລ້ວ. ໂອເຄ ສຳລັບຄລິບນີ້ພວກເຮົາສາມຄົນຂໍລາໄປແລ້ວ. ສະຫວັດດີຄັບຜົມ ໝໍໂບ ສະຫວັດດີຄັບ. ສະຫວັດດີຄັບ ຄູອໍລະດາ ສະຫວັດດີຄັບຜົມ. ສະບາຍດີ.